ତୋର କୁରକୁର ଦୁରୁ କଣ ବାହାରିଲା? ତୋର କଣ ବାହାରିଲା ରିଷି? ଏଇ ଲୋ, ପଇସା ବାହାରିଲା। କେତେ ପଇସା? ଖୋଲି ଖୋଲି। 2 ଟଙ୍କା। କୁରକୁରି ଆଣିଲେ 5 ଟଙ୍କା, ବାହାରିଲା 2 ଟଙ୍କା। ତ 2 ଟଙ୍କା। ନୂଆ 2 ଟଙ୍କା। ଖୋଲିନି, ଦେଖିବା କେମିତିଆ। ଏ ତ ନାଳ ଗଳି ପଇଲାଣି। କୁରକୁରି ପଇସା ଖୋଲି ଖୋଲି ତୋର ନାଳ ଗଳି ପଇଲାଣି। ଫାଡ଼। ଚିର୍, ଚିର୍, ଚିର୍। କେମିତିଆ ନୂଆ ଟଙ୍କା ଦେଖିବା। କୁରକୁରି ଖାଇସାରିଲାଣି। ତୁ କୁରକୁରି ପାଣି ବୋତଲ କାଖେଇ କାଖେଇ ବୁଲୁଛୁ ନା କଣ? କୁରକୁରି ଖାଇବୁ, ପାଣି ପିଇବୁ। ଆଉ ତୋର ବାହାରିଲା ନା ଧନ? ତୋର ବାହାରିଲା ନା? ତୋର ବାହାରିଲା। ଜରିଟାକୁ ଖାଇଦେ। କୁରକୁରି ତ ଖାଇଦେଲୁ, ଜରିଟାକୁ ଖାଇଦେ। କି କୁରକୁରି ଦେଖେ? Magic money. ଯା, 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 ତୋ ପଇସା ନେଇକି ଯା। ପଳେଇଲା, ପଳେଇଲା। ଯା, ତୋର 2 ଟଙ୍କା ବାହାରିଲା, ଖାଇବୁ ଯା। ମ୍ୟାଜିକ୍ ମନି ହେଇଗଲା ତୋର। ଆଉ ଦେଖେ, ଦେଖେ, ଦେଖେ। ହଉ, ହଉ, ଠିକ୍ ହେଲା, ଦେ। Magic money. ରହ ଟିକେ। ପଇସାଟା ଭଲସେ ଦେଖେ। ନୂଆ ପଇସା ବୋଧେ ନାଇଁ? ଛୋଟ 2 ଟଙ୍କିଆ ନାଇଁ? ଯା। ଖରାରେ ଯାଅନା, ଘରେ ବସି ଖେଳ। ଶୁଭିଲା? ହଁ। ପୁଣି ଚକୋଲେଟ୍ ଆଣିବୁ? ଦାନ୍ତ ଦେଖେନି, ଦିଟା ଗଳି ପଡ଼ିଛି, ପୁଣି ଗଳି ପଡ଼ିବ।